အာရက္ခ ပြည်သူပြည်သားတို့ အားလုံး သာလီစွပါ။ ကျွန်တော်တို့ Arakan Princess Media သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ဒီကနေ့ ခရစ်နှစ် 2025 ခုနှစ် နိုဝင်ဘာလ 22 ရက် စနေနေ့ ညစာဖက်သား သတင်းတွေကို စတင်ထုတ်လွှင့်တင်ဆက်ပေးလောက်ဖို့ ဖြစ်ပါတယ်။ ဒီကနေ့ ညစာဖက် သတင်းအစီအစဉ်တွေကိုတော့ ကျွန်တော် စင်သင်းထွန်းနဲ့အတူ အကျွန်မ မြတ်လီပြေက တင်ဆက်ပေးလောက်ဖို့ပါ။ ဟုတ်ပါယ မမြတ်လီပြေ။ ဒီကနေ့ နားထောင်ကြရဖို့ ပြည်တွင်းသတင်းတိထဲမှာတော့ ချင်းတလီကို စစ်ကော်မရှင် ဗုံးချမှုဖြစ်စဉ်အတွင်း အရှိ တစ်ယောက်သေဆုံးပြီး လေးယောက် ဒဏ်ရာရလာပါတယ်။ ပထမအကြိမ် သပွန်းဖြူ ကဗျာစာအုပ် ကံစမ်းမဲဖောက်ပွဲကို လာဖို့ ဒီဇင်ဘာ 1 ရက်နေ့မှာ live လွှင့်ကျင်းပလောက်ဖို့လို့ သပွန်းဖြူ team က ထုတ်ပြန်လိုက်ပါတယ်။ အာရက္ခဒေသမှာ သုံးပတ်အတွင်း စစ်ကော်မရှင်လေကြောင်း လက်နက်ကြီး ပစ်ခတ်တိုက်ခိုက်မှုတိကြောင့် အာရက္ခပြည်သူ 22 ယောက်သေဆုံးပြီး 41 ယောက် ဒဏ်ရာရလာတဲ့ သတင်းတိဖြစ်ပါတယ်။ မမြတ်လီပြေဘက်က ပြည်ပသတင်းတိကိုလည်း တစ်ခေါက်လောက် ပြောပြပေးပါလား။ ဟုတ်ပါယ ကိုစင်သင်းထွန်း။ အကျွန်ပြောပြချင် ပြည်ပသတင်းတိကတော့ မြဝတီတောင်ပိုင်း နယ်စပ်တိမှာ စစ်ကော်မရှင်တပ်နဲ့ KNLA ယိုက တိုက်ပွဲတိ ပြင်းထန်လို့ ဟိနေပါရေ။ ဘင်္ဂလားဒေ့ရှ် ငလျင်လှုပ်ခတ်မှုအတွင်း သေဆုံးသူ 10 ယောက်ထိ ဟိလာဆိုတဲ့ သတင်းနဲ့ ဒူဘိုင်း လေကြောင်းပြပွဲမှာ အိန္ဒိယလေယာဉ်တစ်စီး ပျက်ကျပြီးကေ လေယာဉ်မှူးသေဆုံးဆိုတဲ့ သတင်းအပါအဝင် အရ စိတ်ဝင်စားဖို့ကောင်းတဲ့ အားကစားသတင်းတိကိုလည်း တင်ဆက်ပေးလောက်ဖို့ ဟိပါရေ။ အရင်ဦးဆုံးအနေနဲ့ ကိုယ့်ဘက်သို့ ရောက်ဟိနေတဲ့ သတင်းတိကို တစ်ခေါက်လောက် ပြောပြပေးပါလား။ ကောင်းပါပြီ မမြတ်လီပြေ။ ပထမဦးဆုံးတစ်ပုဒ်အနေနဲ့ ချင်းတလီကို စစ်ကော်မရှင် ဗုံးချမှုဖြစ်စဉ်အတွင်း အရှိ တစ်ယောက်သေဆုံးပြီး လေးယောက် ဒဏ်ရာရလာတဲ့ သတင်းနဲ့ စပါမယ်။ အာရက္ခပြည် ဂွမြို့နယ် ချင်းတလီမြို့ကို နိုဝင်ဘာ 21 ရက်နေ့ နံနက်ခင်း 1 နာရီကျော်လောက်မှာ ဖက်ဆစ်အကြမ်းဖက် စစ်ကော်မရှင်တပ်က ဂျက်ဖိုက်တာနဲ့ ဗုံးလာချမှုဖြစ်စဉ်နဲ့ ပတ်သက်လို့ Arakan Princess Media က ကနဦးဖော်ပြစွာမှာ သုံးယောက် ဒဏ်ရာရကြောင်း ထုတ်ပြန်ခခဲ့လေ မြေပြင်မှာ ဆက်လက်စုံစမ်းစွာမှာ ယင်းချင်းတလီ ဗုံးချခံရတဲ့ ဖြစ်စဉ်အတွင်း အရှိ တစ်ယောက်သေဆုံးလာပြီး လေးယောက် ထိခိုက်ဒဏ်ရာရလာကြောင်း စိစစ်တွေ့ရှိရပါရေ။ သေဆုံးလာခတဲ့ အရှိမှာ ချင်းတလီမြို့ အမှတ် 1 ရပ်ကွက်က အဖ ဦးငြိမ်းချမ်းကျော်၏သား မောင်ချမ်းဘုန်း သက် 7 နှစ်ဖြစ်ပြီး ဒဏ်ရာရလာသူတိမှာ ဦးမြတ်သူရစော 30 နှစ်နဲ့ ဦးငြိမ်းချမ်းကျော် 40 နှစ်၊ ဒေါ်မြတ်မြတ်မိုး 65 နှစ်နဲ့ အခြား နာမည်မသိတဲ့ လူတစ်ယောက် ပါဝင်တယ်လို့ သိရပါရေ။ နိုဝင်ဘာ 21 ရက်နေ့ နံနက်ခင်း 1 နာရီ 15 မိနစ်လောက်မှာ စစ်ကော်မရှင်ရေ ဂျက်ဖိုက်တာနဲ့ ချင်းတလီမြို့ အမှတ် 1 ရပ်ကွက်ကို ဗုံးနှစ်လုံး လာချခတယ်လို့ ဒေသခံတစ်ယောက်က ပြောပါရေ။ ယင်းဗုံးရေ အမှတ် 1 ရပ်ကွက် ဘော်ဘတောင်လမ်းရှိ ဦးမြတ်သူရစော၏နေအိမ်နဲ့ ဦးငြိမ်းချမ်းကျော် နေအိမ်ကြားမှာ တစ်လုံး၊ ဦးမြတ်သူရစော၏နေအိမ် နောက်ဘက်မှာ တစ်လုံး ကျရောက်ပေါက်ကွဲခတယ်လို့ သိရပါရေ။ ယင်းဗုံးကျရောက်ပေါက်ကွဲမှုကြောင့် မောင်ချမ်းဘုန်းသက်မှာ ဒဏ်ရာပြင်းပြင်းထန်ထန် ရလာပြီး ဆေးကုသမှုခံယူဖို့ ပို့ဆောင်စဉ် ဆုံးပါးလာခစွာပါ။ ယင်းနည်းတူ ဦးငြိမ်းချမ်းကျော်၏ဘယ်ဖက်ရင်ဖက်နဲ့ဝမ်း၊ ဦးမြတ်သူရစော၏ဘယ်ဖက်လက်မောင်းနဲ့နား၊ ဒေါ်မြတ်မြတ်မိုးနဲ့ နောက်ထပ် နာမည်မသိသူတစ်ယောက်မှာလည်း ကျည်စကျပြီး ထိခိုက်ဒဏ်ရာရလာခပြီး အရေးပေါ် ဆေးကုသမှု ခံယူနေရတယ်လို့ သိရပါရေ။ ယင်းအပြင် နေအိမ်လေးဆောင်မှာလည်း ပျက်စီးလာခတယ်လို့ သိရှိရပါရေ။ အရတစ်ပုဒ်အနေနဲ့ ပထမအကြိမ် သပွန်းဖြူ ကဗျာစာအုပ် ကံစမ်းမဲဖောက်ပွဲကို လာဖို့ ဒီဇင်ဘာ 1 ရက်နေ့မှာ live လွှင့်ကျင်းပလောက်ဖို့လို့ သပွန်းဖြူ team ထုတ်ပြန်လိုက်တဲ့ သတင်းပါ။ ပထမအကြိမ် သပွန်းဖြူ ကဗျာစာအုပ် ကံစမ်းမဲဖောက်ပွဲကို လာဖို့ ဒီဇင်ဘာ 1 ရက်နေ့ ညစာ 6 နာရီခွဲအချိန်မှာ live လွှင့်ကျင်းပလောက်ဖို့ ဖြစ်တယ်လို့ သပွန်းဖြူ team က နိုဝင်ဘာ 21 ရက်နေ့မှာ ထုတ်ပြန်ပါရေ။ ထုတ်ပြန်ချက်အတွင်း သပွန်းဖြူ ကဗျာစာအုပ် ဝယ်ယူအားပေးသူတို့နဲ့ လေလံပြိုင်ပွဲဝင်နွှဲသူ ကဗျာချစ် စာချစ်မိတ်ဆွေတို့ အားလုံးအတွက် ပထမအကြိမ် ကံစမ်းမဲဖောက်ပွဲကို 2025 ခုနှစ် ဒီဇင်ဘာလ 1 ရက် တနင်္လာနေ့ မြန်မာစံတော်ချိန် ညစာ 6 နာရီ 30 မိနစ်မှာ live လွှင့်လို့ ကျင်းပလောက်ဖို့ ဖြစ်တယ်လို့ မင်္ဂလာသတင်းစကားနဲ့ သာလီစွလိုက်ပါရေလို့ ဖော်ပြထားပါရေ။ ယင်းကံစမ်းမဲဖောက်ပွဲမှာ iPhone 17 Pro အသစ်စက်စက်တစ်လုံးကိုရာ ပထမဆုတစ်ဆုတည်းအဖြစ် ချီးမြှင့်လောက်ဖို့လို့ ဆိုပါရေ။ ကဗျာစာအုပ်အမှတ်စဉ်ပါတဲ့ သပွန်းဖြူ ကဗျာစာအုပ်ပိုင်ရှင်တိုင်း ကံစမ်းခွင့်ဟိပြီး iPhone 17 Pro ပိုင်ရှင်ဖြစ်ခွင့်ဟိကြောင်းနဲ့ ကံစမ်းမဲလက်မှတ်မှာ သပွန်းဖြူ ကဗျာစာအုပ်ပိုင်ဖြစ်ကြောင်းလည်း ဆိုပါရေ။ ကံစမ်းမဲဖောက်ဖို့ ပုံစံကိုလည်း နံပါတ် 1 ကဗျာစာအုပ်အမှတ်စဉ်ဖြစ်တဲ့ 0001 ကနေ 150000 အထိ ကံစမ်းမဲလိုက်အဖြစ် ပြုလုပ်ပြီး ဖလားတစ်လုံး သို့မဟုတ် အိတ်တစ်လုံးထဲမှာ တစ်စုတစ်စည်းတည်း ထည့်ထားဖို့ဖြစ်ကြောင်း၊ နံပါတ် 2 ပထမဦးဆုံးအနေနဲ့ ယင်း 150000 15000 မဲလိုက်ထဲက ကံစမ်းမဲအလိုက် 100 ကို တစ်လိုက်ချင်း နှိုက်ယူဖို့ဖြစ်ကြောင်း၊ နံပါတ် 3 ယင်းပေါက်မဲ 100 လိုက်ထဲက နောက်ထပ် 50 လိုက်ကို တစ်လိုက်ချင်း နှိုက်ပြီး ဒုတိယအဆင့် စင်္ကာတန် 50 ထပ်လို့ ရရှိဖို့ဖြစ်ကြောင်း၊ နံပါတ် 4 မဲလိုက် 100 လိုက်ထဲက ဒုတိယအဆင့် စင်္ကာတန် 50 ထဲသို့ မပါဘဲ ကျန်ခတဲ့ ပေါက်မဲ 50 လိုက်ပိုင်ရှင်တို့အတွက် ကျေးဇူးတင်ပါရေ။ ဒုတိယအကြိမ်မှာ ထပ်ပြီး ကံကောင်းပါစေ၊ ဆုတစ်ခုလည်း မရပါ၊ နောက်တစ်ကြိမ် ကံထူးနိုင်ပါစေ။ အကယ်ဒမီ ကံစမ်းမဲဖောက်ရေနေ့မှာ ဆုစပွန်ဆာဟိကေ ယင်း 50 လိုက်အတွက် သင့်တော်ရေ အမှတ်တရလက်ဆောင်တစ်ခုခု ချီးမြှင့်လောက်ဖို့ ဖြစ်ပါကြောင်း၊ နံပါတ် 5 ဒုတိယ စင်္ကာတန် 50 ထဲက ပထမဆုကြေးအတွက် ပေါက်မင်းကို နှိပ်စွာမှာ ကြည့်စင်ငယ်လိုက် ပုံစံမျိုး ပထမဦးဆုံး ပေါက်မင်းရေ အမှတ်စဉ် 50၊ ဒုတိယ ပေါက်မင်းရေ အမှတ်စဉ် 40 ကို အစဟင်းရေပိုင် နောက်ဆုံး ကျန်ဟင်းရေ ပေါက်မင်းလိုက်ရေ ဒေ ကံစမ်းမဲ ဖောက်ပွဲ၏ ပထမဆုံးဆု ဖြစ်ကြောင်း၊ တနည်းအားဖြင့် မပေါက်ရေ မဲတိကို တစ်လိပ်ချင်း တစ်လိပ်ချင်း ဖယ်လာပြီး နောက်ဆုံး ကျန်ဟင်းရေ တစ်လိပ်တည်းရာ ပါရေ ပေါက်မင်းမှာ iPhone 17 Pro ပိုင်ရှင် ဖြစ်လာလိမ့်မည် ဖြစ်ကြောင်း၊ နံပါတ် 6 ဒုတိယ စင်ခါတန် 50 လိပ်ထဲက 49 လိပ်၊ 49 ယောက်သော ကံထူးသူတို့အတွက် ပေါက်မင်းပိုင်ရှင်တို့ရေ ကဗျာစာအုပ် ဝယ်ယူရေအချိန်မှာ ကဗျာစာအုပ် ဘူးခွံ မဟင်းရေ ယင်းပေါက်မင်းပိုင်ရှင်တို့အတွက် ကဗျာစာအုပ် ဘူးခွံ တစ်ခုစီကို လက်ဆောင်ပီဖို့ ဖြစ်ပြီး အကယ်ဒမီ ကဗျာစာအုပ် ဘူးခွံ ဟင်းပြီးသား ကံထူးရှင်တို့အတွက် သူပုန်ဖြူ လွယ်အိတ် သို့မဟုတ် သူပုန်ဖြူ၏ customize အမှတ်တရ တစ်ခုခု ချီးမြှင့်လာဖို့ ဖြစ်ကြောင်းနဲ့ နံပါတ် 7 ဒေ ခု ကံစမ်းမဲ ဖောက်ပွဲရေ သူပုန်ဖြူ ကဗျာစာအုပ် ဝယ်ယူအားပေးရေ လူတိနဲ့ သူပုန်ဖြူ team က ကျေးဇူးတုံ့ပြန် မေတ္တာတောင်းရေ လုပ်ဆောင်ချက် တစ်ခုခုရာ ဖြစ်ကြောင်းလည်း ဖော်ပြထားစွာပါ။ ယင်းကြောင့် သူပုန်ဖြူ ကဗျာစာအုပ်ကို ဝယ်ယူထားရေ ကဗျာချစ်သူ စာချစ်သူတို့ ကနေ့ကစလို့ ပထမဆု တစ်ခုတည်း ဖြစ်ရေ iPhone 17 Pro အသစ်စက်စက် တစ်လုံးကို ကနေ့ကစလို့ ရန်ကုန် နိုင်ငံပါကြောင်း သူပုန်ဖြူ team က အသိပေးလိုက်ပါတယ်လို့ ဖော်ပြထားပါတယ်။ ဒုတိယအကြိမ် ကံစမ်းမဲ ဖောက်ပွဲကိုတော့ 2026 ခုနှစ် မတ်လ 4 ရက် ဗုဒ္ဓဟူးနေ့မှာ ထပ်လို့ ကျင်းပလာဖို့ ဖြစ်ပြီး ဒေ ခု ပထမအကြိမ် ကံထူးခခဲ့ရေ သူတို့လည်း သူပုန်ဖြူ team က ပြုလုပ်ရေ ကံစမ်းမဲပွဲသို့ တခြား စိတ်ဝင်စားစရာ ပွဲတွေနဲ့ အကျုံးဝင်ကြောင်း ထုတ်ပြန်ထားပါတယ်။ သူပုန်ဖြူ ကဗျာစာအုပ်၏ Facebook စာမျက်နှာမှာ ပါဟင်းရေအတိုင်း ဒေ သူပုန်ဖြူ ကဗျာစာအုပ်ရေ ကဗျာစာအုပ် တစ်အုပ်ထက် ပိုလို့ သိပ်သည်းဆ များလီဖို့ ဖြစ်ကြောင်း ထုတ်ပြန်ချက်မှာ ဖော်ပြထားစွာ ဖြစ်ပါတယ်။ နောက်ဆုံးတစ်ပုဒ်အနေနဲ့ အာရက္ခဒေသမှာ သုံးပတ်အတွင်း စစ်ကော်မရှင် လေကြောင်း လက်နက်ကြီး ပစ်ခတ်တိုက်ခိုက်မှုတိကြောင့် အာရက္ခပြည်သူ 22 ယောက် သေဆုံးပြီး 41 ယောက် ဒဏ်ရာရလာရေ သတင်းပါ။ အာရက္ခဒေသမှာ နိုဝင်ဘာ 1 ရက်နေ့ကနေ 21 ရက်နေ့အထိ သုံးပတ်တာအတွင်း ဖက်ဆစ် အကြမ်းဖက် စစ်ရှုံး စစ်ကော်မရှင်တပ်၏ လေကြောင်း လက်နက်ကြီး ပစ်ခတ်တိုက်ခိုက်မှုတိကြောင့် အာရက္ခပြည်သူ 22 ယောက် သေဆုံးပြီး 41 ယောက် ဒဏ်ရာရလာကြောင်း Arakan Princess Media က ကောက်ယူထားရေ စာရင်းတိရ သိရပါရေ။ သေဆုံးလာရေ လူတိမှာ ပုဏ္ဏားကျွန်းမြို့နယ်က ရှစ်ယောက်၊ ရသေ့တောင်မြို့နယ်က ငါးယောက်၊ မင်းပြားမြို့နယ်က ငါးယောက်၊ ကျောက်ဖြူမြို့နယ်က သုံးယောက်နဲ့ ဂွမြို့နယ်က တစ်ယောက်တို့ ဖြစ်ခဲ့ပါရေ။ ဒဏ်ရာရလာရေ လူတိမှာ ပုဏ္ဏားကျွန်းမြို့နယ်က 11 ယောက်၊ ရသေ့တောင်မြို့နယ်က ခြောက်ယောက်၊ မင်းပြားမြို့နယ်က ကိုးယောက်၊ ပေါက်တောမြို့နယ်က ခြောက်ယောက်၊ ကျောက်ဖြူမြို့နယ်က ငါးယောက်နဲ့ ဂွမြို့နယ်က လေးယောက်တို့ ဖြစ်ပါရေ။ ဂွမြို့နယ် ကျိန္တလီမြို့ကို နိုဝင်ဘာ 21 ရက်နေ့ နံနက်ခင်း 1 နာရီကျော်လောက်မှာ ဖက်ဆစ် အကြမ်းဖက် စစ်ကော်မရှင်တပ်က ဂျက်ဖိုက်တာနဲ့ ဗုံးလာချမှု ဖြစ်စဉ်အတွင်း အရှေ့တစ်ယောက် သေဆုံးလာပြီး လေးယောက် ထိခိုက်ဒဏ်ရာရလာပါရေ။ ကျောက်ဖြူမြို့နယ် စမ်းချောင်းတိုက်နယ် အလယ်ရွာသစ်နဲ့ တောင်ကုန်းရွာကို နိုဝင်ဘာ 19 ရက်နေ့ ညစာဘက်မှာလည်း စစ်ကော်မရှင်တပ်က လေကြောင်းကနေ ဗုံးကြဲတိုက်ခိုက်ခလို့ အပြစ်မဲ့ အရပ်သားပြည်သူ သုံးယောက် သေဆုံးပြီး ငါးယောက် ပြင်းပြင်းထန်ထန် ဒဏ်ရာရဟင်းလာပါရေ။ နိုဝင်ဘာ 15 ရက်နေ့ မိုးထ 10 နာရီ 3 မိနစ်လောက်မှာလည်း ရသေ့တောင်မြို့နယ် ဘထလီရွာနဲ့ နွားတင်းကုတ်ရွာကို ဂျက်ဖိုက်တာနဲ့ စစ်ကော်မရှင်တပ်က ရီဆောင်းနောက်ဆောင် ပစ်ခတ်တိုက်ခိုက်ခလို့ အရပ်သားပြည်သူ ငါးယောက် သေဆုံးပြီး ခြောက်ယောက် ဒဏ်ရာရဟင်းခစွာပါ။ နိုဝင်ဘာ 8 ရက်နေ့ နံနက်ခင်း 2 နာရီအချိန်လောက်မှာလည်း ပုဏ္ဏားကျွန်းမြို့နယ် ကျောက်သံချီရွာကို ဂျက်ဖိုက်တာနဲ့ လေကြောင်းက ဗုံးချတိုက်ခိုက်ခလို့ အမျိုးသမီး နှစ်ယောက် သေဆုံးပြီး နှစ်ယောက် ဒဏ်ရာရလာပါရေ။ ယင်းနဲ့အတူ ယင်းနေ့ ညစာ 8 နာရီ 18 မိနစ်အချိန်လောက်မှာလည်း စစ်ကော်မရှင်ရေ အရပ်သားပြည်သူတို့ နေထိုင်ရေ မင်းပြားမြို့ မြို့သစ်ရပ်ကွက်ကို ရည်ရွယ်ချက်ရှိရှိ ဂျက်ဖိုက်တာနဲ့ လေကြောင်းက ဗုံးချတိုက်ခိုက်ခလို့ အပြစ်မဲ့ အရပ်သားပြည်သူ ငါးယောက် သေဆုံးခပြီး ကိုးယောက် ဒဏ်ရာရလာခပါရေ။ အောက်တိုဘာလ 9 ရက်နေ့ တရက်တည်းမှာလည်း အကြမ်းဖက် ဖက်ဆစ် စစ်ကော်မရှင်တပ်က ပုဏ္ဏားကျွန်းမြို့နယ် ယိုတြီ စံပြရွာ၊ အောင်ဖြူဘုံရွာနဲ့ ကွင်းတော်ရွာတို့ကို ဂျက်ဖိုက်တာနဲ့ ဗုံးကြဲတိုက်ခိုက်ခလို့ အပြစ်မဲ့ပြည်သူ ခြောက်ယောက် သေဆုံးပြီး ရှစ်ယောက် ဒဏ်ရာရဟင်းခစွာပါ။ ပြီးခါရေ အောက်တိုဘာလ တစ်လတာအတွင်းမှာလည်း ဖက်ဆစ် အကြမ်းဖက် စစ်ရှုံး စစ်ကော်မရှင်၏ လေကြောင်း လက်နက်ကြီး ပစ်ခတ်တိုက်ခိုက်မှုတိကြောင့် အာရက္ခပြည်သူ 13 ယောက် သေဆုံးပြီး 36 ယောက် ဒဏ်ရာရဟင်းခပါသင်ရေ။ အောက်ပါရေ ကိုဇာတိထွန်း အရင်ဦးဆုံးတစ်ပုဒ်အနေနဲ့ ပြောပြပေးချင်စကားတို့ခါ ကရင်ပြည် မြဝတီမြို့ တောင်ဘက်ဟိ မြဝတီ ဝေါလေလမ်းမ တစ်လျှောက်ဝါဒီမှာ ဒေ ခုရက်ပိုင်းအတွင်း စစ်ကော်မရှင်တပ်နဲ့ ကရင်အမျိုးသားလွတ်မြောက်ရေးတပ်မတော် KNLA ယိုက တိုက်ပွဲတိ ပြင်းထန်နေရေလို့ ဒေသတွင်း သတင်းမီဒီယာတိက ဖော်ပြပါရေ။ နိုဝင်ဘာလ 21 ရက်နေ့ကပင် မြဝတီ ဝေါလေလမ်းမထက်က မဲလဲပန်ရွာကို စစ်ကော်မရှင်တပ်က ထိုးစစ်ဆင်တိုက်ခိုက်နေစွာ ဖြစ်ပနာ KNLA တပ်မဟာ 6 ဦးဆောင်ရေ တော်လှန်ရေးပူးပေါင်းတပ်ယိုနဲ့ ဒေနေ့ နိုဝင်ဘာလ 22 ရက်နေ့အထိ တိုက်ပွဲတိ ပြင်းထန်နေရေလို့ သိရပါရေ။ မြဝတီ ဝေါလေလမ်းပိုင်းတစ်လျှောက်ကို ပြန်လို့ထိန်းချုပ်နိုင်ဖို့အတွက် စစ်ကော်မရှင်တပ်က အပြင်းအထန် ထိုးစစ်ဆင်နေမနာ တိုက်ပွဲချိန် 2 ရက်အတွင်း အထိနာနေရေ စစ်ကော်မရှင်တပ်စွာ လေကြောင်းကနေ ဗုံးကြဲစွာနဲ့ လက်နက်ကြီး ပစ်ခတ်စွာတိကို ပိုလို့ ပြုလုပ်လာနေရေလို့ ဆိုပါရေ။ ယင်းပိုင် စစ်ကော်မရှင်တပ်က မဲလဲပန်ရွာထီကို နိုဝင်ဘာလ 21 ရက်နေ့ထိ လက်နက်ကြီးနန့် လှမ်းပစ်ခတ်ပနာ် တစ်ယောက် ကျောဖျင် စိတ်ထီကို လက်နက်ကြီး ကျရောက်ပေါက်ကွဲခလို့ ကျောဖျင်လုပ်သား သုံးယောက် ဒဏ်ရာရခရေလို့လည်း သိရပါရေ။ ယင်းအတူ နိုဝင်ဘာလ 20 ရက်နေ့ကလည်း စစ်ကော်မရှင်တပ် လေကြောင်းကနေ ဗုံးသီးတိ ကဲချတိုက်ခိုက်ခလို့ မြဝတီတောင်ပိုင်း စုကလီရွာက ဒေသခံတစ်ယောက် သေဆုံးခပနာ် လေးယောက် ထိခိုက်ဒဏ်ရာရခရေလို့လည်း သိရှိရပါရေ။ ဆက်လက်ပြီးကေ ဘင်္ဂလားဒေ့ရှ်နိုင်ငံ အလယ်ပိုင်း နတ်စင်ဒီခရိုင်မှာ နိုဝင်ဘာ 21 ရက် မိုးခေါင်က ပြင်းအား 5.7 အဆင့်ရှိ ငလျင်လှုပ်ခတ်မှုအတွင်း သေဆုံးသူ 10 ယောက်ထိ တိုးလာရေလို့ ဘင်္ဂလားဒေ့ရှ် သတင်းဌာနတွေက ဖော်ပြပါရေ။ နိုဝင်ဘာ 21 ရက်နေ့ ဒေသစံတော်ချိန် 10 နာရီ 38 မိနစ်မှာ နတ်စင်ဒီခရိုင် ဟိန္ဒီကို ဗဟိုပြုလှုပ်ခရေ ယင်းငလျင်ကြောင့် နိုဝင်ဘာ 21 ရက်နေ့ ညစာပိုင်းအထိ သေဆုံးသူ ခြောက်ယောက် ရှိခပြီးကေ နိုဝင်ဘာ 22 ရက်နေ့ ဒီနေ့မှာတော့ခါ သေဆုံးသူ 10 ယောက်ထိ တိုးလာရေလို့ ဆိုပါရေ။ သေဆုံးသူတိထဲမှာ ဒါကာမြို့က ငါးယောက်နန့် နတ်စင်ဒီခရိုင်က ငါးယောက် ပါဝင်ပြီးကေ ယင်းထဲမှာ အသက်မပြည့်သေးရေ အရှေ့တိလည်း ပါဝင်ရေလို့ သိရပါရေ။ ဒါကာတက္ကသိုလ် ဘူမိဗေဒ ဥက္ကဋ္ဌ ပါမောက္ခက ငလျင်ဗဟိုချက်စွာ မြေအောက်နက် 10 ကီလိုမီတာက ဖြစ်ပေါ်လာစွာ ဖြစ်ပြီးကေ နတ်စင်ဒီတဝန်းနက် ဒါကာယိုမှာ ငလျင်အရှိန်ကြောင့် အဆောက်အအုံ အများအပြား ပြိုကျပျက်စီးခရစွာလို့ ဆိုပါရေ။ ကျွမ်းကျင်သူယို ပြောကြားချက်အရ ဘင်္ဂလားဒေ့ရှ်ရှိ အဆောက်အအုံ အများစုမှာ ငလျင်ဒဏ်ခံနိုင်လောက်ရေ လုံလောက်တဲ့ ခိုင်ခံ့မှု မရှိလို့ မြို့နေပြည်သူတိမှာ သတိထားဖို့ လိုအပ်ပြီးကေ ငလျင်ကြီး လှုပ်ခတ်ပြီးတိုင် နောက်ဆက်တွဲ ငလျင်ရှေ့တိ ပါတတ်တဲ့အတွက် ပိုသတိထားဖို့ လိုအပ်ရေလို့လည်း အသိပေးထားကြောင်း သိရှိရပါရေ။ နောက်ဆုံးတစ်ပုဒ်အနေနဲ့ ဒူဘိုင်းနိုင်ငံမှာ နိုဝင်ဘာ 21 ရက်နေ့က ကျင်းပရေ လေကြောင်းပြပွဲအတွင်း အိန္ဒိယ တိုက်လေယာဉ်တစ်စီး တရုတ်ပြ ပျံသန်းစဉ် ပျက်ကျခပြီးကေ လေယာဉ်မှူးတစ်ယောက် သေဆုံးလာရေလို့ သိရပါရေ။ ယင်းလေကြောင်းပြပွဲအတွင်း လေကြောင်းကော်မတီ 1500 နန့် တက်ရောက်သူ 140,000 ကျော် တက်ရောက်ခပြီးကေ ယင်းလေယာဉ်စွာ ပျံသန်းနေစဉ် ဦးစိတ်ကျလာပြီးကေ ဘေးလမ်းမှာ ပျက်ကျပနာ် မီးလောင်ခစွာ ဖြစ်ပါရေ။ ပျက်ကျခရေ တိုက်လေယာဉ်ကို အိန္ဒိယနိုင်ငံက တည်ဆောက်ထားပြီးကေ အင်ဂျင်တိ တပ်ဆင်ထားရေ တစ်လုံးတည်း အင်ဂျင်တပ် 4.5 မျိုးဆက် တိုက်လေယာဉ် အမျိုးအစား ဖြစ်ကြောင်းလည်း သိရပါရေ။ ယင်းလေယာဉ် အမျိုးအစားစွာ ဒုတိယမြောက် ပျက်ကျမှု ဖြစ်ပြီးကေ ပထမဆုံးအကြိမ် ပျက်ကျမှုစွာ 2014 ခုနှစ်က အိန္ဒိယနိုင်ငံမှာ လေ့ကျင့်ခန်းပြုလုပ်စဉ် ပျက်ကျမှုတိ ဖြစ်ပေါ်ခစွာ ဖြစ်ပါရေ။ ယင်းလေယာဉ် ပျက်ကျမှုနန့် ပတ်သက်လို့ အိန္ဒိယလေတပ် IAF က လေယာဉ်မှူး သေဆုံးခရရေအတွက် မိသားစုနန့်တတူ အထူးစိတ်မကောင်း ဖြစ်ရကြောင်း၊ မတော်မဆ ဖြစ်ရရေ အကြောင်းရင်းကိုလည်း စုံစမ်းစစ်ဆေးလာဖို့ ဖြစ်ကြောင်း အိန္ဒိယလေတပ်က ထုတ်ပြန်ထားကြောင်း သိရှိရပါရေ။ ကောက်ပါပြန်မာမရဲလီပရေ၊ အခုတစ်ခါ ကျွန်တော်တို့ အားကစားသတင်းတိဖက်ကို ကြည့်ခဲ့ပါမယ်။ ပထမဦးဆုံးတစ်ပုဒ်အနေနဲ့ မန်ယူ တိုက်စစ်မှူးဟောင်း ဂရင်းဝုဒ် မာဆေးမှာ ခြေစင်းပြနေရေ သတင်းနန့် စချင်ပါရေ။ မန်ယူ လူငယ်အကယ်ဒမီထွက် တိုက်စစ်မှူးဟောင်း မေဆန် ဂရင်းဝုဒ်စွာ ဒေရာသီ မာဆေးအသင်းအတွက် လီဂ်ပွဲ 12 ပွဲမှာ 10 ဂိုးသွင်းယူထားပြီးကေ ခြေစင်းပြ ကစားနေကြောင်း သိရပါရေ။ ဂရင်းဝုဒ်အနေနဲ့ ပြီးခရေ သောကြာနေ့ညက နိစ်အသင်းကို 5 ဂိုး 1 ဂိုးနန့် အနိုင်ရခရေ ပွဲမှာလည်း အသင်းအတွက် 2 ဂိုးသွင်းပနာ် လီဂ်ပွဲ၏ ထိပ်ဆုံးသို့ ရောက်အောင် ကူညီပေးထားစွာပါ။ နည်းပြ ရိုဘတ်တို ဒီဇာဘီ တာဝန်ယူနေရေ မာဆေးအသင်းစွာ လက်ရှိ ရမှတ် 28 မှတ်နန့် ပြင်သစ်လီဂ်ပွဲ အမှတ်ပေးဇယား ထိပ်ဆုံးမှာ ရပ်တည်နေပနာ် ဒုတိယနေရာက PSG အသင်းကို 2 မှတ် ဖျက်ထားကြောင်း သိရှိရပါရေ။ ဆက်လက်ပြီးကေ မန်ယူအသင်းစွာ အသင်း၏ အိမ်ကွင်း အိုးထရပ်ဖို့နေရာမှာ 1 ဘီလီယံ တန်ကြေးရှိရေ ကမ္ဘာ့အဆင့်မီ ကွင်းသစ်ကြီးတစ်ခု တည်ဆောက်ဖို့အတွက် မန်ယူ ပူးတွဲပိုင်ရှင် ဆာဂျင် ရက်ကလစ် ဦးဆောင်မှုနန့် အကောင်အထည်ဖော်ဖို့ နီးစပ်လာရေလို့ နိုဝင်ဘာလ 20 ရက်နေ့က SI သတင်းမှာ ဖော်ပြထားပါရေ။ လက်ရှိမှာ မန်ယူ ပူးတွဲပိုင်ရှင် ဆာဂျင် ရက်ကလစ် ကိုယ်တိုင် ဦးဆောင်ပြီးကေ ဒေသဆိုင်ရာ အာဏာပိုင်တိနန့် မန်ချက်စတာမြို့တော်ဝန်ယို ပူးတွဲပနာ် စီမံကိန်း အသေးစိတ်ကို စတင်ဆွေးနွေးမှုတိ ပြုလုပ်နေစွာ ဖြစ်ပါရေ။ ဆာဂျင် ရက်ကလစ်စွာ လက်ရှိ အိုးထရပ်ဖို့ကွင်းကို ပြန်လည်ပြုပြင်စွာထက် ခေတ်မီနည်းပညာတိ ပါဝင်ရေ ပရိသတ် 1 သိန်းဆန့် ကွင်းသစ်ကြီးတစ်ခုကို တည်ဆောက်ဖို့ စီစဉ်ထားရေလို့လည်း သိရပါရေ။ ကွင်းသစ်စီမံကိန်းနန့် ပတ်သက်လို့ ကမ္ဘာကျော် စီးပွားရေးအကြံပေးအဖွဲ့ကလည်း ဒေစီမံကိန်းစွာ ဗြိတိန်နိုင်ငံ စီးပွားရေးအတွက် တစ်နှစ်ကို ပေါင် 1 ဘီလီယံနီးပါး ဝင်ငွေ ရှာဖွေပေးနိုင်ကြောင်းလည်း ခန့်မှန်းထားပါရေ။ ယင်းကွင်းသစ်စီမံကိန်း ပတ်ဝန်းကျင်အတွင်း ဟိုတယ်နန့် စီးပွားရေးဆိုင်ရာ အဆောက်အအုံတိ အပါအဝင် အိမ်ယာအသစ် 15,000 ခန့် ပါဝင်ဖို့ ဖြစ်ပြီးကေ စီမံကိန်း ပြီးစီးလို့ရှိရင်လည်း ဒေသခံတိအတွက် အလုပ်အကိုင်ပေါင်း 92,000 နီးပါး ဖန်တီးနိုင်ဖို့လို့လည်း သိရပါရေ။ မန်ယူအသင်း လက်ရှိ အိမ်ကွင်း အိုးထရပ်ဖို့စွာ ပရိသတ်ဦးရေ 74,310 အထိ ဝင်ဆန့်ပြီးကေ ပရီးမီးယားလိဂ် ကလပ်ကွင်းတိထဲမှာ အကြီးဆုံးကွင်းတစ်ခု ဖြစ်ကြောင်း သိရှိရပါရေ။ ဟုတ်ပါရေ မာမရဲလီပရေ၊ နောက်ဆုံးတစ်ပုဒ်အနေနဲ့ 2027 ကစလို့ ချန်ပီယံလိဂ် ပွဲစဉ်တိကို Paramount Plus က UK မှာ ပြသဖို့ ရှိရေ သတင်းပါ။ အမေရိကန် မီဒီယာကုမ္ပဏီ Paramount Plus စွာ 2020 ခုနှစ်ကစလို့ 2031 ခုနှစ်အထိ ဗြိတိန်ဟိ ချန်ပီယံလိဂ် ဘောလုံးပွဲစဉ်အများစုကို ပြသလောက်ဖို့လို့ UC3 က နိုဝင်ဘာ 21 ရက်နေ့မှာ အတည်ပြု ပြောကြားလိုက်ပါရေ။ အမေရိကန် မီဒီယာကုမ္ပဏီ Paramount Plus စွာ TNT Sport ၏ လေလံတင်ပွဲမှာ BBC Sport ကုမ္ပဏီက ပီးထားရေ ပေါင် 1 ဘီလီယံနီးပါး ဟိရေ ငွေကြေးပမာဏထက် ပိုပြီးခလို့ Paramount Plus အနေနဲ့ 2027 ခုနှစ်က ပင်စလို့ 4 နှစ်အတွင်း ပြသဖို့ မူပိုင်ခွင့် ရဟိန်းခါစွာပါ။ ချန်ပီယံလိဂ် မူပိုင်ခွင့် ဆုံးရှုံးခြင်းနဲ့ ပတ်သက်လို့ TNT Sport ၏ တာဝန်ရှိသူတစ်ယောက်က နောက်ဆုံးမှာ ကျွန်တော်တို့၏ စီးပွားရေးနဲ့ ကျွန်တော်တို့၏ ဖောက်သည်တိအတွက် ငွေကြေးဆိုင်ရာ အဓိပ္ပာယ်ရှိရေ ချဉ်းကပ်မှုကို ကျွန်တော်တို့ ဆက်လက်ကတိပြုထားဆဲ ဖြစ်ပါရေလို့ ဆိုပါရေ။ အရင်က BT Sport လို့ လူသိများရေ TNT Sport စွာ 2015-2016 ရာသီကစလို့ ချန်ပီယံလိဂ် ပွဲစဉ်တိကို ပြသခါစွာလည်း ဖြစ်ပါရေ။ ဟုတ်ပါရေ၊ ဒီနေ့အတွက် သတင်းအစီအစဉ်တိကို တို့ခါ အကျော်ယုံမောင်နှမနှစ်ယောက်က ပြပြပီးခါစွာပါ။ Arakan Princess Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မိုးထောက်ဘက် 8 နာရီနဲ့ ညစာဘက် 8 နာရီကိုမှာ Facebook, website, YouTube နဲ့ Telegram channel တို့မှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် Arakan Princess Media application ကို Google Play Store မှာ download ပြီးကေ နားထောင်နိုင်ပါရေ။ ဟုတ်ပါရေ၊ အာရက္ခပြည်သူပြည်သားအပေါင်း လက်ရှိရင်ဆိုင်ကြုံတွေ့နေကြရရေ အခက်အခဲ အကျပ်အတည်း ဘေးဒုက္ခတိက အကောင်းဆုံး တတူတူ ရင်ဆိုင်ကျော်ဖြတ်နိုင်မနာ တစ်မျိုးသားလုံး မျှော်လင့်စောင့်စားနေခဲ့တဲ့ အဖ အာရက္ခနိုင်ငံတော်ကြီးကို အလျင်အမြန်ဆုံး ပိုင်ဆိုင်နိုင်ခဲ့ပါစေကြောင်းလည်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ရပါရေ။ သတင်းတိကို အစကနေ အဆုံးထိ နားထောင်အားပေးခခဲ့လို့လည်း ကျေးဇူးအထူးတင်ရှိပါရေ။